ᱵᱷᱤᱢᱠᱩᱸᱰ ᱨᱮ ᱩᱱᱩᱢ ᱜᱚᱡ ᱮᱱᱟᱭ ᱢᱤᱫ ᱦᱚᱲ᱾ ᱜᱟᱛᱮ ᱠᱚ ᱥᱟᱶ ᱵᱷᱤᱢᱠᱩᱸᱰ ᱛᱮ ᱫᱟᱬᱟᱱᱮ ᱦᱮᱡ ᱞᱮᱱᱟ ᱟᱨ ᱵᱳᱭᱛᱚᱨᱚᱬᱤ ᱜᱟᱰᱟ ᱵᱷᱤᱢᱠᱩᱸᱰ ᱨᱮ ᱩᱢᱩᱜ ᱠᱟᱱ ᱡᱚᱦᱚᱜ ᱮ ᱩᱱᱩᱢ ᱜᱚᱡ ᱮᱱᱟ ᱢᱤᱫ ᱦᱚᱲ᱾ ᱜᱷᱚᱴᱚᱱᱟ ᱫᱚ ᱱᱚᱝᱠᱟ, ᱵᱷᱩᱵᱚᱱᱮᱥᱚᱨ ᱨᱮᱭᱟᱜ ᱡᱳᱛᱤ ᱢᱚᱴᱚᱨ ᱨᱮ ᱠᱟᱹᱢᱤ ᱠᱟᱱ ᱡᱚᱴᱟᱣ ᱠᱚ ᱦᱚᱞᱟᱱᱚᱜ ᱨᱳᱵᱵᱟᱨ ᱦᱤᱥᱟᱹᱵ ᱛᱮ ᱵᱷᱤᱢᱠᱩᱸᱰ ᱛᱮ ᱵᱷᱚᱡᱤ ᱞᱟᱹᱜᱤᱫ ᱠᱚ ᱦᱮᱡ ᱞᱮᱱᱟ᱾ ᱡᱳᱛᱤ ᱢᱚᱴᱚᱨᱥ ᱠᱷᱚᱱ 17, ᱵᱟᱝᱢᱟ 17 ᱡᱚᱱ ᱵᱷᱤᱢᱠᱩᱸᱰ ᱫᱟᱬᱟᱱ ᱥᱟᱶ ᱥᱟᱶᱛᱮ ᱵᱷᱤᱢᱠᱩᱸᱰ ᱨᱮ ᱵᱷᱚᱡᱤ ᱵᱟᱠᱷᱨᱟ ᱠᱚ ᱦᱮᱡ ᱞᱮᱱᱟ᱾ ᱵᱷᱤᱢᱠᱩᱸᱰ ᱛᱮ ᱥᱮᱴᱮᱨ ᱠᱟᱛᱮᱫ ᱟᱠᱚ ᱵᱷᱤᱢᱠᱩᱸᱰ ᱨᱮᱱᱟᱝ ᱚᱱᱟ ᱵᱳᱭᱛᱚᱨᱚᱬᱤ ᱜᱟᱰᱟ ᱨᱮ ᱩᱢᱩᱜ ᱵᱟᱠᱷᱨᱟ ᱠᱚ ᱟᱬᱜᱚ ᱞᱮᱱᱟ᱾ ᱟᱨ ᱚᱸᱰᱮ ᱩᱢᱩᱜ ᱡᱚᱦᱚᱜ ᱜᱮ ᱢᱤᱫ ᱦᱚᱲ ᱚᱱᱟ ᱜᱟᱹᱦᱤᱨ ᱫᱟᱜ ᱛᱮ ᱥᱮᱱ ᱞᱮᱱᱟ ᱟᱨ ᱟᱫ ᱞᱮᱱᱟᱭ᱾ ᱦᱚᱞᱟᱱᱚᱜ ᱴᱷᱟᱹᱠᱩᱨ ᱢᱩᱸᱰᱟᱹ ᱯᱷᱟᱭᱟᱨ ᱴᱤᱢ ᱩᱱᱤ ᱠᱚ ᱯᱟᱱᱛᱮ ᱠᱮᱫᱮᱭᱟ ᱜᱚᱴᱟ ᱥᱤᱧ, ᱮᱱᱛᱮ ᱨᱮᱦᱚᱸ ᱵᱟᱝ ᱠᱚ ᱧᱟᱢ ᱞᱮᱫᱮᱭᱟ᱾ ᱛᱮᱦᱮᱧ ᱥᱮᱛᱟᱜ, ᱵᱟᱝᱢᱟ ᱥᱳᱢᱵᱟᱨ ᱥᱮᱛᱟᱜ, ᱵᱟᱨᱤᱯᱚᱫᱟ ᱠᱷᱚᱱ ᱳᱰᱨᱟᱯ ᱴᱤᱢ ᱦᱮᱡ ᱠᱟᱛᱮᱫ ᱩᱱᱠᱩ ᱩᱱᱩᱢ ᱩᱱᱩᱢ ᱛᱮᱠᱚ ᱯᱟᱱᱛᱮ ᱧᱟᱢ ᱞᱮᱫᱮ ᱛᱟᱦᱮᱸᱫ᱾ ᱜᱚᱡ ᱟᱠᱟᱱ ᱦᱚᱲ ᱫᱚ ᱦᱩᱭᱩᱜ ᱠᱟᱱᱟ ᱡᱚᱜᱚᱛᱥᱤᱝᱯᱩᱨ ᱡᱤᱞᱟ ᱨᱤᱱᱟᱝ ᱵᱟᱞᱤᱠᱩᱫᱟ ᱚᱧᱪᱚᱞ ᱨᱤᱱᱤᱡ ᱱᱤᱛᱭᱟᱱᱚᱱᱫᱚ ᱫᱟᱥ ᱦᱚᱯᱚᱱ ᱵᱤᱥᱥᱚᱡᱤᱛ ᱢᱮᱱᱛᱮ ᱵᱟᱰᱟᱭ ᱟᱠᱟᱱᱟ᱾ ᱟᱡ ᱡᱳᱛᱤ ᱢᱚᱴᱚᱨᱥ ᱨᱮ ᱠᱟᱹᱢᱤ ᱠᱟᱱ ᱛᱟᱦᱮᱸᱫ ᱟᱨ ᱡᱳᱛᱤ ᱢᱚᱴᱚᱨᱥ ᱨᱤᱱ ᱡᱚᱴᱟᱣ ᱠᱚ ᱥᱟᱶ ᱵᱷᱤᱢᱠᱩᱸᱰ ᱫᱟᱬᱟᱱ ᱠᱚ ᱦᱮᱡ ᱞᱮᱱ ᱵᱤᱫᱟᱹᱞ ᱨᱮ ᱱᱚᱝᱠᱟᱱ ᱜᱷᱚᱴᱚᱱ ᱜᱷᱚᱴᱟᱣ ᱟᱠᱟᱱᱟ᱾ ᱪᱚᱞᱚ ᱛᱚᱵᱮ ᱚᱱᱟ ᱨᱮᱭᱟᱜ ᱨᱮᱛᱮᱫ ᱜᱮᱵᱚ ᱧᱮᱞ ᱞᱮᱜᱮ᱾ ଆମେ ପଞ୍ଚମ ବାଟାଲିୟନ ବାରିପଦା ଓଡ୍ରାଫ ଟିମ୍ ଆସିଥିଲୁ। ଆମେ ଗତକାଲି ଆମକୁ ଗୋଟେ ଖବର ହେଲା ଯେ ଭୀମକୁଣ୍ଡ ଅଞ୍ଚଳରେ ଜଣେ ପର୍ଯ୍ୟଟକ ବା ପିକନିକ୍ କରିବାକୁ ଆସିଥିଲେ ଏବଂ ସେ ସମୟରେ ସେ ବୁଡ଼ି ଯାଇଛନ୍ତି। ଯେମିତି ଆମେ ଖବର ପାଇଲୁ, ସାଙ୍ଗେ ସାଙ୍ଗେ ବେସରା ସାର୍ ଆମକୁ ଇନଚାର୍ଜ ଭାବରେ ଆସିକି ଟିମ୍ ଆମର ଆସିଲା। ଟିମ୍ ଆସିଲା ବେଳକୁ ରାତି 2ଟା 2:30ଟା ପାଖାପାଖି ଆମେ ପହଞ୍ଚିଲୁ। ଯେହେତୁ ରାତି ହେଇଗଲା, ଆମେ ଅପରେସନ୍ କରିପାରିଲୁ ନାହିଁ। ତେଣୁ ଆଇଆଇସି ମ୍ୟାଡ଼ାମ୍ ପୁଣି ସକାଳୁ ଆମେ ଭୋର ଭୋର ଆସିଲୁ। ଆସିକି ସବୁ ଆମେ ଜିନିଷ ରେଡ଼ି କରି ଆମେ ସ୍କୁବା ଟିମ୍ ତାଙ୍କୁ ତତ୍ପରତାର ସହିତ ଡେଡ଼୍ ବଡ଼ି ରିକଭରି କଲୁ। ଏଠି ନଦୀରେ ସାର୍ ସ୍ରୋତ ବେଶୀ ଥିଲା, ଆଉ ଜାଗା ବି ସେମିତି ସୁଇଟେବଲ୍ ନଥିଲା। କେମିତି କ'ଣ ବାଧାବିଘ୍ନ ହେଇକି ଖୋଜିଲେ? ଆଜ୍ଞା, ଆମେ ତ ଯେତେବେଳେ ଆସିଲୁ, ଏଟା ପାହାଡ଼ ପଥର ଏରିଆ, ଗାଡ଼ି ରହିଲା ଆମର ବହୁତ ଖଣ୍ଡେ ବାଟ ରହିଗଲା। ଜିନିଷପତ୍ର ଯାହା ହଉ ଆଇଆଇସି ମ୍ୟାଡ଼ାମଙ୍କ ମାନେ ସହଯୋଗରେ ଆମେ ଜିନିଷ ଗୁଡ଼ା ସବୁ ଆଣିକି ସବୁ ଇନଷ୍ଟଲ୍ କରିକି ବହୁତ ଅସୁବିଧାର ସମ୍ମୁଖୀନ ହେଲୁ। ତଥାପି ଆମେ ସେଗୁଡ଼ା ଯେହେତୁ ଆମେ ରେସ୍କ୍ୟୁ ଦଳ, ଅସୁବିଧା ସବୁ ଜାଗାରେ ଫେସ୍ କରିବାକୁ ପଡ଼େ। ସେ ଅସୁବିଧାକୁ ଆମେ କେମିତି ସୁରୁଖୁରୁ ଭାବରେ କାମଟା କଲୁ ଏବଂ ରିକଭରି କଲୁ। ବିଜୟ କୁମାର ପରିଡ଼ା, ଲିଡ଼ିଂ ଫାୟାରମ୍ୟାନ୍, ଠାକୁରମୁଣ୍ଡା fire station. କ'ଣ କହିବେ ସାର୍, କେମିତି ଘଟଣା? ଆମେ କାଲି ପ୍ରଥମେ ଖବର ପାଇଲା ପରେ ଆମ ଟିମ୍ କାଲିଠାରୁ ଆସି ଖୋଜାଖୋଜି କରିକି ପ୍ରଖର ସ୍ରୋତ ଥିବାରୁ ଆମେ ଭଲକି ମାନେ ପହଞ୍ଚି ନପାରି କାଲି ରାତିରେ ଫେରି ଯାଇଥିଲୁ। ଆଜି ଆଇଆଇସି ମ୍ୟାଡ଼ାମ୍ ଖବର ଦେଲା ପରେ ଆମେ ଆସିଲୁ, ପ୍ଲସ୍ ଓଡ୍ରାଫ୍ ଭାଇମାନଙ୍କ ସହିତ ମିଶି ତାଙ୍କର ସମସ୍ତ ଜିନିଷପତ୍ର ସହଯୋଗ କରି ଆସି ଉଭୟ ଟିମ୍ ମିଳିତ ହିସାବରେ ଉଦ୍ଧାର କଲୁ ଆଉ।